ବନ୍ଧୁ ଖୁସି ହେଇକରି କିଛି ଟଙ୍କା ପ୍ରଦାନ କରିଛନ୍ତି। ଏହି ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହୋ। ବୋଲ ଆନନ୍ଦେ ସାଗରେ କବାର। ହରି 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 ବୋଲ। କେତେ ସୁନ୍ଦର ଭାବରେ ପ୍ରଭୁ ଜଗନ୍ନାଥ। ବସ, ବସ, କହୁଛେଁ ହେଲା। ଇହାଦେ ମହାଭାରତର କଥାଟେ କହମା। ହଁ। କେନ୍ତା ଭାବରେ? କେନ୍ତା ଭାବରେ? ନନୀଲ। ଦୟାକରି ସମସ୍ତେ ଦର୍ଶକ ବନ୍ଧୁ ଶାନ୍ତି ଶୃଙ୍ଖଳା ରକ୍ଷା କରି କରି ବସନ୍। ହଁ। ଇଟା କେନ୍ ଗାଁ? ଗାଁ ନାଁଟି ମୁଇଁ ପାସରି ଯାଉଛେଁ। ଇଟା ଝାରମୁଡ଼ା। ହେଁ? ଝାରମୁଡ଼ା। ଝାରମୁଡ଼ା ଗ୍ରାମବାସୀ। ଗାଁଟା ଆମର ବରଗଡ଼ ଡିଷ୍ଟ୍ରିକ୍ଟରେ ଆସୁଛେ। ହଁ, ହଁ। କିନ୍ତୁ ଗାଁଟା ଛୋଟ ହେଲେ ପର୍ବଟା ବଡ଼। ଆମେ ଆସଲାକେ ଯେନ୍ତା ଲାଗଲା ଯେ ଆଜି ଏତେ ସଂଖ୍ୟାରେ ଲୋକମାନେ ପ୍ରଭୁ ଜଗନ୍ନାଥଙ୍କୁ ଟାଣି ଟାଣି କରି ନେଇଛନ୍। ଜାଣିଛ ବନି? ହଏ ଗୋ। ତ ଆମେ ଯାଇଥିଲୁ ବଲାଙ୍ଗୀର ଡିଷ୍ଟ୍ରିକ୍ଟ। ହଁ। ମହା ଉତ୍ସବ ଉପଲକ୍ଷେ। ହଏ, ହଏ। ତ ସେ ଗାଁର ନାଁ ହଉଛେ ପାଟନାଗଡ଼ ପାଖେ ଭଇଁସା। ଭଇଁସା। ଅନେକ ପ୍ରକାର ଦୂର ଦୂରାନ୍ତରୁ ଅନେକ କଳାକାର ମାନେ ଆସିଥିଲେ। ହଁ, ହଁ। ହିନ୍ଦୀ ସିଙ୍ଗର ମାନେ ଆସିଥିଲେ। ହଏ, ହଏ। ଅନେକ ପ୍ରକାର ପାରାୟଣ ହେଲା। ହଁ। ଦଣ୍ଡ ଆଠଟା ହେଲା। ହଁ। ଅର୍କେଷ୍ଟ୍ରା ଆଠଟା ହେଲା। ହଏ ଗୋ। ସମ୍ବଲପୁରୀ ଅର୍କେଷ୍ଟ୍ରା ଆଠଟା ହେଲା। ହଁ, ହଁ। ତ ଏତେ ପ୍ରକାର ଲୋକ ଥିଲେ ସେ ଜାଗାତେ, ହଁ। ଯେ ସେଟା ଗୁଟେ ମହୋତ୍ସବ ଲେଖେ ଲାଗୁଥିଲା। ହଏ, ହଏ। କିନ୍ତୁ ତାଙ୍କର ଶାନ୍ତି ଶୃଙ୍ଖଳାଟା ବହୁତ। ହଁ। କିନ୍ତୁ ଇ ଗାଁଟା ତ ସେ ଗାଁର ତାର କୁହ୍ନାଟେ ବି ନେଇ ହେ, ମାତ୍ର କଲ କଲ ଜହ ହଉଛନ୍। ହଁ। ଦୟାକରି ସମସ୍ତେ ନୀରବରେ ଶାନ୍ତି ଶୃଙ୍ଖଳାର ସହିତ ଦଣ୍ଡ ନାଚ ଉପଭୋଗ କରବେ। ହଏ, ହଏ। ବେଲେ ଇଟା କହୁସନ୍ ଦଣ୍ଡ। ହଁ। ଦଣ୍ଡକେ ବୁଝିଲେ ପାଏସନ୍ ଖଣ୍ଡ, ଖଣ୍ଡ। ଆଉ ନେଇ ବୁଝିଲେ ଲଣ୍ଡ ଭଣ୍ଡ। ହଁ, ହଁ। ଦଣ୍ଡ ଯିଏ ଶୁନବା, ଯିଏ କରବା, ଅପୁତ୍ରୀକେ ପୁତ୍ର ହେସି। ହେସି ଗୋ। ନିର୍ଦ୍ଧନୀକୁ ଧନ, ହଁ, ହଁ। ଅନ୍ଧକୁ ନୟନ। ହଁ। ତେଣୁ କରି ସମସ୍ତେ ମା, ଭଉଣୀ, ଦାଦା, ଭାଇ, କୁନା କୁନି ଭାଇ ଭଉଣୀ ସମସ୍ତଙ୍କୁ ଅନୁରୋଧ, ହଁ। ସମସ୍ତେ ମୋର କଥାଟେ ଧ୍ୟାନ ଦେଇକରି ଶୁଣତ। ହଏ ଗୋ। ଇଟା ଏକ ମାସର ତଲର କଥାଟେ। ହଁ, ହଁ। ଭାରି ଦୁଃଖର କଥାଟେ। ତ ଦିନେ ମୁଇଁ ଶୁଇଥିଲି ଆମ ଘରେ। ହଁ। ଆଉ ଆମ ନୂଆପଡ଼ା ଡିଷ୍ଟ୍ରିକ୍ଟ ସିନାପାଲି ବ୍ଲକ ଖୈରପଦର ଗ୍ରାମର ଜଣେ ଝିଅଟେ ଫୋନ କଲେ। ହଁ, ହଁ। ଆଉ ସେଦିନ ତାଙ୍କର ମାଙ୍କର ଦଶା ହଉଥିଲା। ହଏ ଗୋ। ତ ଦାଦା, ମୁଇଁ ଆଜି ତମର ସାଙ୍ଗେ ଟିକେ କଥା ହେବି ବୋଇଲେ। ହଁ। ତମେ କଥା ହେଇ ପାରବ କି ନାଇଁ? ମୁଇଁ ବି ମଣିଷ ଆର୍ ସେମାନେ ବି ମଣିଷ। ହଁ। ମୁଇଁ କଳାକାର ବୋଲିକରି ପଶ୍ଚିମ ଓଡ଼ିଶା ସମସ୍ତେ ଜାଣି ପାଇଲେ। ହଏ, ହଏ। ଆଉ ବାକି ଲୋକ କଳାକାର ନାଇଁ ହେ, ସେମାନେ ଜାଣି ନାଇଁ ପାଇଲେ। ତ ମୁଇଁ କହିଲି ଯେ ଯାହା କହିବ କହ। ତ ସେ ଭଉଣୀ କାଣା କହିଲେ ଜାଣିଛ? କାଣା? ଆମେ ତମର ନାଟକେ ଦେଖବା ପାଇଁ ମୋର ମା ସାଙ୍ଗେ ଗୁଟେ ଗାଁକେ ଯାଇଥିଲୁ। ହଁ। ତ ମୋର ମା ମତେ କହିଲେ ଯେ ଯେନ୍ ପୁଅଟା ରମାକାନ୍ତ ଅଛେ, ସେଟା ମୋର ପୁଅ ଲେଖେ। ତାର ମା ତାକୁ ଜନ୍ମ କରିଛେ, କିନ୍ତୁ ସେଟା ମୋର ପୁଅ ସଙ୍ଗେ ସମାନ। ମା ଦେବକୀ ଯେନ୍ତା କୃଷ୍ଣକେ ଜନ୍ମ କରିଥିଲେ ଆଉ ଯଶୋଦା ଘରେ ପାଳନ କରିଥିଲେ, ହଏ ଗୋ। ତାଙ୍କର ମା ଯଦି ଦେବକୀ ଏ, ବୋଲେ ମୁଇଁ ବି ଗୁଟେ ତାର ଯଶୋଦା ମା ଏ ବୋଲି କରି ଏତେ ଭଲ ପାଉଥିଲେ ସେ ମା। ତ ଦିନେ ନାଟ ଦେଖବା ପାଇଁ ଗୁଟେ ଗାଁକେ ଯାଉଥିଲେ ଆମକୁ ଦେଖବା ପାଇଁ, ହଏ ଗୋ। ଆଉ ନଦୀରେ ସେମାନେ ହିଟି ପଲେ। ଏଟା ସତ୍ୟ ଘଟଣା ଏ। ତ ନଦୀରେ ସେମାନେ ହିଟି ପଲେ ଆଉ ତାଙ୍କର ଦେହଟା ଅସୁସ୍ଥ ହେଇଗଲା। ହଁ, ହଁ। ଆଉ ସେମାନେ ଗୁଟେ ମତେ ପ୍ରଶ୍ନ ପଚରାବା ଲାଗି ଚାହୁଁଥିଲେ। ତ ସେ ଭଉଣୀ କହିଲେ ଯେ ମୋର ମାର ସପନାଟା ଅଧା ଅଧା ହେଇଗଲା। ତ ମୋର ମାର ସପନାକେ ମୁଇଁ ପୂରା କରବା ପାଇଁ ଆଜି ତାଙ୍କର ଦଶା ଚାଲୁଛେ ବୋଇଲେ ମକେ 551 ଟଙ୍କା ଫୋନ ପେ କରିଦେଲେ। ହଁ, ହଁ। ସେ ଭଉଣୀ କହିଲେ ଯେ ମୋର ମାଙ୍କର ପ୍ରଶ୍ନ ଯଦି ତମେ କହବ ବୋଇଲେ ମୋର ମାର ତାଙ୍କର ଆତ୍ମାକୁ ଶାନ୍ତି ହେବା। ହଁ, ହଁ। ଠିକ ଅଛି, ସେ ପ୍ରଶ୍ନଟା ମକେ ହ୍ୱାଟ୍ସଆପ କରିଦିଅ, ମୁଇଁ ବାହାର କରମି ଆଉ କହବି ବୋଇଲେ। ହଁ। ତ ହଁ। ଆଜି ସେଇ ଶୁଭ ମୁହୂର୍ତ୍ତ ଆସିଛେ, ସମସ୍ତେ ମୁଇଁ ତାଙ୍କୁ କଥା ଦେଇଥିଲି, ଯେନ୍ ଦିନେ ମିଡିଆ ଆସବା ସେଦିନେ କହବି ଆଉ ଆପଣମାନେ ଶୁନବେ। ଆଜି ସମସ୍ତେ ଆମର ପାୟଲ ଟିଭି, ପାୟଲ ଟିଭି ସମସ୍ତେ ଆସିଛନ୍, ତ ସେ ଭଉଣୀଙ୍କର ପ୍ରଶ୍ନଟା ଆଜି ଗାଇମି। କେନ୍ଟା ଜାଣିଛ? ଛଅ ଯୋଗ, ଛଅ ବିଯୋଗ, ଛଅ ହରଣ, ମହାଭାରତରୁ ଦିଅ ପ୍ରମାଣ। ଛଅ ଯୋଗ, ଛଅ ହରଣ, ଛଅ ଯୋଗ, ଛଅ ବିଯୋଗ, ଛଅ ହରଣ, ଆର ମହାଭାରତରେ ଏ କଥା କର ପ୍ରମାଣ। ସେ ମାଙ୍କର ଇହାଦେ ସେମାନେ ମରିଗଲେନ। ହଁ। ସେ ମାଙ୍କର ପ୍ରଶ୍ନଟା ଥିଲା ଏଇଟା। ହଏ, ହଏ। ଆଜି ମହାଭାରତରୁ ପ୍ରମାଣ ଦେଇକରି କହମା। ହଁ। ଛଅ ଯୋଗ, ଛଅ ବିଯୋଗ, ଛଅ ହରଣ, ହଁ, ହଁ। ମହାଭାରତରୁ ଦିଅ ପ୍ରମାଣ। ପ୍ରମାଣ। ବୁଝେଇ କରି କହମା। ହଏ, ହଏ। ଅନିଲ, ଶୁଣ, ମହାଭାରତରେ ଯେନ୍ତା ଯୁଦ୍ଧ ହେସି, ଠିକ ସେନ୍ତା ସ୍ୱରରେ ଆଜି ବୁଝେଇ କରି କହମା। ନାଇଁ କେଁ? ହଁ। ଶୁଣ ସୁଜନେ ଦେଇ ମନ, ହେ ସାଧୁ ଜନ। ଶୁଣ ସୁଜନେ ଦେଇ ମନ, ହେ ସାଧୁ ଜନ। ମହାଭାରତର କଥା, ମହାଭାରତର କଥା, ମହାଭାରତର କଥା ଶୁଣ, ହେ ସାଧୁ ଜନ। ଶୁଣ ସୁଜନେ ଦେଇ ହସ୍ତିନାପୁରର କଥା ଶୁଣ ହେ ସାଧୁ ସନ୍ତା। ହସ୍ତିନାପୁରର କଥା ଶୁଣ ହେ ସାଧୁ ସନ୍ତା। ଶୁଣ ସୁଜନେ ଦେଇ ମନ ହେ ସାଧୁ ଜନ, ଶୁଣ ସୁଜନେ ଦେଇ ମନ ହେ ସାଧୁ ଜନ। ରାଜା ପଣ୍ଡୁ ରାଜା, ଶାନ୍ତନୁ ରାଜାଙ୍କର ପତ୍ନୀଙ୍କର ନାମ ହେଉଛି କୁନ୍ତୀ ଦେବୀ। ହଁ, ହଁ। ତ ଶାନ୍ତନୁଙ୍କର ପତ୍ନୀ ହେଉଛନ୍ ଗଙ୍ଗା ଦେବୀ। ହଏ, ହଏ। ତ ଗଙ୍ଗା ଦେବୀ ଶାନ୍ତନୁଙ୍କର ଗର୍ଭରୁ କେବେ ବି ଛୁଆ ନାଇଁ ଜନ୍ମ କରେ। ହଁ, ହଁ। କାହାର ଗର୍ଭରୁ ଜନ୍ମ କରିଥିଲେ ଜାଣିଛ? କାହାର ଗର୍ଭରୁ? ଦେବତାମାନଙ୍କର, ତାଙ୍କର ଗର୍ଭରୁ ହିଁ କୁନ୍ତୀଙ୍କୁ ପାଞ୍ଚଟା ପୁଅ ଜନ୍ମ ହେଇଥିଲେ। ହଁ, ହଁ। ଛଅଟା ପୁଅ ଜନ୍ମ ହେଇଥିଲେ। ହଇ ଗୋ। ତ ଦୁର୍ବାସା ଋଷି କୁନ୍ତୀ ଦେବୀକୁ ଗୋଟେ ମାଳା ଦେଇଥିଲେ। ହଁ। ତ ଇ ମାଳାକେ ଯଦି ଜପି କରି ଯାହାକୁ ଯେନ୍ ଦେବତାକୁ ଡାକବୁ, ସେ ଦେବତା ଆସିକି ତୋର ସଙ୍ଗେ ରମଣ କରିବେ। ତ କୁନ୍ତୀ ଦେବୀ ଆଶ୍ଚର୍ଯ୍ୟ ହେଇଗଲେ, ଇ ମାଳା ଜପଲେ କାଣା ସତେ ଦେବତା ଆସିକରି ମୋର୍ ସାଙ୍ଗେ ରମଣ କରବେ? ପହିଲେ ଦିନେ ପରୀକ୍ଷା କଲେ, ଆଉ ସୂର୍ଯ୍ୟ ଦେବତାଙ୍କୁ ସୁମରଣା କଲେ କୁନ୍ତୀ ଦେବୀ। ତ ସୂର୍ଯ୍ୟ ଦେବତା ଯେତେବେଲେ ଆସିକରି କୁନ୍ତୀଙ୍କର ସଙ୍ଗେ ରମଣ କରିବେ ବୋଲିକରି ଇଚ୍ଛା ପ୍ରକାଶ କଲେ, ତ କୁନ୍ତୀ ଦେବୀ ସେଇ ସମୟରେ ପଣ୍ଡୁ ରାଜାଙ୍କର କଥା ଏଟା ବୋଲେ। ତ ସେଇ ସମୟରେ କାଣା ହେଲା, ବାଲ୍ୟକାଳ ଥିଲେ କୁନ୍ତୀ ଦେବୀ 8 ବର୍ଷ। ତ ସୂର୍ଯ୍ୟ ଦେବତା ଯଦି କୁନ୍ତୀ ସଙ୍ଗେ ରମଣ ନେଇ କରବେ, ହଏ, ହଏ। ବେଲେ ସୂର୍ଯ୍ୟ ଦେବତା ସାରା ଜୀବନ ପର୍ଯ୍ୟନ୍ତ ନପୁଂସକ ହେଇଯିବେ। ହଁ, ହଁ। ଏଇଟା କାହାର ଅଭିଶାପ ଲାଗିଥିଲା? ଏଇଟା ଋଷିଙ୍କର, ଦୁର୍ବାସା ଋଷିଙ୍କର ଅଭିଶାପ ଥିଲା। ତ ସେଇ ସମୟରେ ସୂର୍ଯ୍ୟ ଦେବତାଙ୍କୁ କୁନ୍ତୀ ଦେବୀ କହିଲେ ଯେ ଯଦି ବ୍ରହ୍ମ ଦାନ କରବ ବେଲେ ସବୁ ବ୍ରହ୍ମକେ ମୋର୍ କର୍ଣ୍ଣରେ ଢାଲି ଦିଅ ବେଲେ। ହଁ, ତ ସୂର୍ଯ୍ୟ ଦେବତା ତାଙ୍କର ବ୍ରହ୍ମକେ କୁନ୍ତୀ ଦେବୀଙ୍କର କର୍ଣ୍ଣରେ ଢାଲି ଦେଲେ। ଆଚ୍ଛା। ତ କୁନ୍ତୀଙ୍କୁ ସର୍ବପ୍ରଥମେ ଗୋଟେ ଛୁଆ ଜନ୍ମ ହେଲା, କାନରୁ ଜନ୍ମ ହେଇଥିଲା। ହଁ, ହଁ। ତାର ନାମ ହେଇଥିଲା କର୍ଣ୍ଣ। କୁନ୍ତୀଙ୍କର ବଡ଼ ପୁଅ ହଉଛି କର୍ଣ୍ଣ। କର୍ଣ୍ଣ। ତାପରେ ଧର୍ମଙ୍କ ଠାରୁ ଯୁଧିଷ୍ଠିର ଜନ୍ମ ହେଲେ। ହଁ, ହଁ। ପବନଙ୍କ ଠାରୁ ଭୀମ ଜନ୍ମ ହେଲେ। ହଏ ଗୋ। ଇନ୍ଦ୍ରଙ୍କ ଠାରୁ ଅର୍ଜୁନ ଜନ୍ମ ହେଲେ। ହେଲେ ଗୋ। ଆଉ ପଣ୍ଡୁଙ୍କ ସହଦେବ ଜନ୍ମ ହେଇଥିଲେ। ହଁ, ହଁ। ଏନ୍ତା କରି ପାଞ୍ଚଟା ବାପାର ପୁଅ ହଉଛେ ପଞ୍ଚ ପାଣ୍ଡବ। ହଏ, ହଏ। ତ ଛଅ ଯୁଗ, ଇ ଛଅ ଲୋକ ମିଶଲେ ବୋଲିକରି ଭାରତ ଯୁଦ୍ଧଟା ଆରମ୍ଭ ହେଇଥିଲା। ହଁ, ହଁ। ବୋଇଲେ ମହାଭାରତରେ ଛଅଟା ଲୋକ ଯୋଗ ହେଲେ। ତାପରେ ଆସିଲା ଛଅ ବିଯୋଗ। ଛଅ ବିଯୋଗ କିଏ ଜାଣିଛ? ନାନୀଲା ଆଗୋ। ବଲରାମ ହନୁରାମ, ଶୁଣ, ତମକୁ ବୁଝେଇ କରି କହୁଛେ, ଅଲଗା ସ୍ୱରରେ ଯିମା, ଜାଣିଛ? ଆଚ୍ଛା, ଅଲଗା ସ୍ୱରରେ ଯିମା। ଶୁଣ ଶୁଣ ସୁଜ୍ଞଜନ ହେ, ଦେଇ କରି ମନ। ରାମାୟଣ ରସ କଥା ହେ, ମହାଭାରତର କଥା ହେ, କର ହେ ଶ୍ରବଣ। ନାନୀଲା, ତ ଛଅ ଯୋଗ ହେଇଥିଲେ ମହାଭାରତରେ, ଛଅ ଜଣ ମିଶିଥିଲେ ପଞ୍ଚ ପାଣ୍ଡବ ଏବଂ କର୍ଣ୍ଣ ବୋଲିକରି ଛଅଟା ଲୋକ ଯୋଗ ହେଇଥିଲେ। ହଁ, ହଁ। ବିଯୋଗ କାହାକେ କହେସନ୍ ଜାଣିଛ? ମାଇନସକେ ମାଇନସ, କଟାଣ। ତ କିଏ ମହାଭାରତ କିଏ ଛଅ ଲୋକ କଟି ଯାଇଥିଲେ? କେନେ ମାଇନସ ହେଇଥିଲେ? ବୁଝିପାରୁଛ ପିଲା? ନାଇଁ ଗୋ। ତ ସେଇ ଛଅ ଲୋକ ହଉଛନ୍ ବଳରାମ, ଇ ଛଅ ଜଣ ଯଦି ଚାହିଁଥିତେ ବେଲେ ମହାଭାରତ ଯୁଦ୍ଧ ଗୁଟେ ଦିନରେ ଶେଷ ହେଇଯାଇଥିତା। ନିମିଷେ ମାତ୍ର ଶେଷ କରିପାରିଥିତେ। କିଏ କିଏ ଜାଣିଛ? କିଏ, କିଏ? ବଳରାମ, ବଳରାମ, ହନୁମାନ, ହନୁମାନ, ପରଶୁରାମ, ପରଶୁରାମ, ବିଦୁର, ହଁ, ହଁ। ଏବଂ ଏକଲବ୍ୟ, ଏକଲବ୍ୟ, ଆଉ ସେ ଭୀମଙ୍କର ବାର୍ବରୀ କି ବାର୍ବରୀ? ବର୍ବରୀ। ବର୍ବରୀ। ଏନ୍ତା କରି ଛଅ ଜଣ ଚାହିଁଥିଲେ ମହାଭାରତ ଯୁଦ୍ଧ ଏକା ପାରକେ ଗୁଟେ ଦିନରେ ଶେଷ ହେଇଯାଇଥିଲେ। ଇ ଛଅ ଜଣ କଟି ଯାଇଥିଲେ ବୋଲିକରି ମହାଭାରତ ଯୁଦ୍ଧଟା ଆଗକେ ବଢ଼ିଥିଲା। ହଁ। ବୋଲେ ଛଅ ଯୋଗ, ଛଅ ବିଯୋଗ। ବୋଲେ ଇ ଛଅ ଜଣ କଟି ଯାଇଥିଲେ ମହାଭାରତ ଯୁଦ୍ଧରେ। ଆଚ୍ଛା, ଛଅ ହରଣ। ଛଅ ଯୋଗ ହେଲା, ଆଉ ଛଅ ବିଯୋଗ ହେଲା। ହଁ, ହଁ। ଇହାଦେ ଛଅ ହରଣ। ଛଅ ହରଣ। ହଁ। ତ କିଏ କିଏ ଛଅ ହରଣ ହେଇଥିଲେ ଜାଣିଛ? କିଏ କିଏ ହେଇଥିଲେ? ଏଥୁ ଅନ୍ତେ ଯାହା ହେଲା, ଶୁଣ ଆହେ ସାଧୁ ଭଲା। ଏଥୁ ଅନ୍ତେ ଯାହା ହେଲା, ଶୁଣ ଆହେ ସାଧୁ ଭଲା। କୁରୁଷ ବାସ୍ତଲେ ସେହି ଜାଣ ହେ ସୁଜ୍ଞଜନ, ଦ୍ରୌପଦୀଙ୍କ ବସ୍ତ୍ର ହେଲା ହରଣ ହେ ସାଧୁଜନ। ପାଶା ଖେଲ ଖେଲିଣ ହାରିଥିଲେ ସେହି ଜାଣ। ପାଶା ଖେଲ ଖେଲି ଜାଣ, ହାରିଥିଲେ ସେହି ଜାଣ। ରାଜ୍ୟକୁ ହରାଇଲେ ସେ ଜାଣ ହେ ସୁଜ୍ଞଜନ, ଶୁଣ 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 ଦେଇ ମନ ହେ ସାଧୁଜନ। ଛଅ ହରଣ ବେଲେ କିଏ କିଏ ଜାଣିଛ? ଦିନେ ପାଶା ଖେଲ ଖେଲିକରି ପଞ୍ଚ ପାଣ୍ଡବ ହାରି ଯାଇଥିଲେ। ହଁ। ଆଉ ସେଇ ସମୟରେ ଯୁଧିଷ୍ଠିର ସବୁ ପାଶା ଖେଲରେ ତାଙ୍କର ରାଜ୍ୟକେ ହରେଇଥିଲେ। ବୁଝିପାରୁଛ ବନି? ହଏ, ହଏ। ତାପରେ କୁରୁଷ ବାସ୍ତଲେ ଯେତେବେଲେ ଦ୍ରୌପଦୀଙ୍କୁ ବସ୍ତ୍ର ହରଣ କଲେ, ହଁ, ହଁ। ସେ ମଧ୍ୟରୁ ଦ୍ରୌପଦୀ ମଧ୍ୟ ବସ୍ତ୍ର ହରଣ ହେଇଥିଲେ। ହଏ ଗୋ। ତାପରେ ଏ ବନି, ଇ ପୃଥିବୀରେ ସମସ୍ତେ ଜନ୍ମ ହେଇଛନ୍ ଶୂନ୍ୟ ଦେହରେ। ଆସିଛୁ ଶୂନ୍ୟ ହୋଇରେ ପାଗଳା, ଯିବୁ ବି ଶୂନ୍ୟ ହୋଇ। ହଇ। କିନ୍ତୁ କର୍ଣ୍ଣ ଯେତେବେଳେ କୁନ୍ତୀଙ୍କର କାନରୁ ଜନ୍ମ ହେଲେ, ହଁ, ହଁ। ସେଇ ସମୟରେ ସୂର୍ଯ୍ୟ ଦେବତା ତାଙ୍କୁ ରକ୍ଷା କରିବା ପାଇଁ କବଚ ଦେଇଥିଲେ। ଦେଇଥିଲେ। ତ ଦିନେ ଛଳରେ କାଣା କଲେ ଜାଣିଛ? କାଣା କଲେ ଗୋ? ସୂର୍ଯ୍ୟ ଦେବତା ଆସିକରି ସେ କବଚକୁ ଛଣେଇ ନେଇଥିଲେ। ହଁ, ହଁ। ତ ସେଇ ସମୟରେ କର୍ଣ୍ଣ ମଧ୍ୟ କବଚ ହରେଇଥିଲେ। ହଁ, ଠିକ ଅଛି। ନନୀଲ, ତାପରେ ପିତାମହ ଭୀଷ୍ମ। ହଁ, ହଁ। କାଣା ହେଇଥିଲା ଜାଣିଛ? କାଣା ହେଲା? ଭୀଷ୍ମ ଯେତେବେଳେ ଜନ୍ମ ହେଲେ, ତାଙ୍କର ମା ଗଙ୍ଗା ଦେବୀ, ହଁ, ତାଙ୍କୁ ଛାଡ଼ି କରି ପଲେଇ ଗଲେ। ପଲେଇ ଗଲେ ଗୋ। ତ ଭୀଷ୍ମ କାଣା ହରେଇଥିଲେ ଜାଣିଛ? କାଣା? ତାଙ୍କର ପିତାଙ୍କର ବାକ୍ୟ ରଖବା କରିବା ପାଇଁ, ହଁ, ସେମାନେ ରାଜା ନେଇ ଗୋ କେବେ ବି। ନିଜେ ବିବାହ ନେଇ କରି, ତାଙ୍କ ରାଜ୍ୟରେ ସେମାନେ ରାଜା ନେଇ, ତ ସେଇ ଭୀଷ୍ମ ରାଜ୍ୟ ହରେଇଥିଲେ। ହରେଇଥିଲେ। କେତେ ଜଣ ଗଲେ? କେତେ ଜଣ ଗଲେ ଗୋ? ଯୁଧିଷ୍ଠିର, ଯୁଧିଷ୍ଠିର, ଦ୍ରୌପଦୀ, ଦ୍ରୌପଦୀ, କର୍ଣ୍ଣ, କର୍ଣ୍ଣ, ଭୀଷ୍ମ, ଭୀଷ୍ମ। ଆଉ ଗୁରୁ ଦ୍ରୋଣାଚାର୍ଯ୍ୟ। ହଁ, ହଁ। ଯେତେବେଳେ ଦ୍ରୋଣାଚାର୍ଯ୍ୟକୁ ବଧ କଲେ, କଲେ। ସେଇ ସମୟରେ ହଁ, ହଁ। ଦ୍ରୋଣାଚାର୍ଯ୍ୟଙ୍କର ପୁଅ ହଉଛନ୍ ଅଶ୍ୱତ୍ଥାମା। ଅଶ୍ୱତ୍ଥାମା। ତ ଯୁଧିଷ୍ଠିର ଦିନେ, ଅଶ୍ୱତ୍ଥାମା ଦୁଇଟା ଥିଲେ, ଗୋଟେ ହସ୍ତୀକୁ ମଧ୍ୟ ଅଶ୍ୱତ୍ଥାମା କୁହାଯାଏ। ହଁ, ହଁ। ତ ଯୁଧିଷ୍ଠିର ଯେତେବେଳେ ଅଶ୍ୱତ୍ଥାମା ହସ୍ତ ବୋଲିକରି କହିଲେ, ହଁ, ହଁ। ସେଇ ସମୟରେ ଗୁରୁ ଦ୍ରୋଣାଚାର୍ଯ୍ୟ ତାଙ୍କର ଅସ୍ତ୍ର ଶସ୍ତ୍ରକୁ ତ୍ୟାଗ କରିଦେଇଥିଲେ। କରିଦେଲେ। ବୋଇଲେ ସେମାନେ ବି ତାଙ୍କର ଅସ୍ତ୍ରକୁ ହରେଇଥିଲେ। ହରେଇଥିଲେ। ତାପରେ କିଏ ଜାଣିଛ? କିଏ ହରେଇଥିଲେ? ଅଭିମନ୍ୟୁ। ଅଭିମନ୍ୟୁ। ଯେତେବେଳେ ଚକ୍ରବ୍ୟୁହକୁ ସେମାନେ ଯାଇଛନ୍, ଯାଇଛନ୍। ସେଇ ସମୟରେ ପାଞ୍ଚଟା ରଥୀ ମିଶିକରି ଅଭିମନ୍ୟୁକୁ ମଧ୍ୟ ବଧ କରିଥିଲେ। ବଧ କରିଥିଲେ। ତାଙ୍କ ପ୍ରାଣକୁ ଅଭିମନ୍ୟୁ ମଧ୍ୟ ହରେଇଥିଲେ। ତ ଏନ୍ତା କରି ଛଅ ଜଣ ହରଣ ହେଲା। ହରଣ ହେଲେ। ହେଲା। ଛଅ ଜଣ ଯୋଗ ହେଲେ, ଯୋଗ ହେଲେ। ଛଅ ଜଣ ବିଯୋଗ ହେଲେ। ବିଯୋଗ ହେଲେ। ଛଅ ଯୋଗ, ଛଅ ବିଯୋଗ, ଛଅ ହରଣ, ହଁ। ମହାଭାରତରୁ ଏଇଟା ହେଲା ପ୍ରମାଣ। ଏହିପରି ଜାଣ ଜଣ ପୁରାଣର ଏ ବିଧାନ। ଏହିପରି ଜାଣ ଜଣ ପୁରାଣର ଏ ବିଧାନ। ମହାଭାରତର କଥା ଶୁଣ।